କାଣା ମା? ପ୍ରତିମା ମାର ମନସ୍କାମନା ପୂର୍ଣ୍ଣ ଦେଖବାର। ସଦା ସର୍ବଦା ଚଳା ପଥରେ କୁସୁମ ହଉ ବଲାନ ଦେଖବାର। ତାଙ୍କର ଘରେ ଧନ ରତ୍ନ ପରିପୂର୍ଣ୍ଣ ହଉ ବଲାନ ଦେଖବାର। ତାଙ୍କର ଘରର ମଙ୍ଗଳ ହଉ ବଲାନ ଦେଖବାର। ସଖା, ତ ସକାଲ ପାଇଗଲା। ହଏ, ହଏ। ଚିରଗୁଡ଼ି ଗୁଡ଼ି ପଢି ଦେଖ ତ ଟିକେ। ଏ ବୁଆ ହୋ। ଦେଖ ରେ ବୁଆ, ଇଟା ଗୁଟେ ଆସଲା ଫେର୍। ଆଗରେ ବିପଦ, ପଛରେ ନଈ, ଶବ ବୋହି ଅଛି ବାପାକୁ ନେଇ। ମରିଗନି ବୁଆ ଗୋ। ସଖା, ପଛରେ ବିପଦ, ଆଗରେ ନଈ। ଶବ ନେଉଅଛେ। କାଣା ର, ର ବୁଆ, ଦେଖସି ତା। ଆରେ, ହେନେ ଯିମା, କହମା। ଶବ ବୋହି ଅଛି ବାପାକୁ ନେଇ। ପଛରେ ବିପଦ, ଆଗରେ ନଈ। ହଏ। ଶବ ବୋହି ଅଛି ବାପାକୁ ନେଇ। ଶବ ବାପାକେ ବହୁଛେ। ହଏ। ତାର ମାନେ ନଦୀରେ। ସଖା, ମନେ ପଡଲା, ଏଟା କେନର କଥା ଜାନିଛ କାଁ? ମୁଇଁ କାଁ ଜାନେ ରେ ବୁଆ, ନର ବାନର ଲୁକ। ନା। ଇଟା ମହାଭାରତର କଥା। ଇଟା ମହାଭାରତର କଥା ହୋ। ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା। ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା। ତମକେ ତ ଡାକିଥିତୁ ମା, ତୁମେ ଆସିଥିତ। ଆମେ ନିଜେ ଡାକମୁ ହେଲା, ଯେତେ ଝିଅ ମାନେ ଭାଇ ଜୁତିଆ କରୁଛ, ସବୁ ଝିଅକେ ଡକାବା ହେଲା। ସଖା, ତ ମହାଭାରତର ବିଷୟ କାଣା ହେଇଛେ? ଆରେ ମହାଭାରତ ଯୁଦ୍ଧ ସରିଲା, ଦୁର୍ଯ୍ୟୋଧନ ରେ ବାବୁ ନାଇଁ ମରିଲା, ଦୁର୍ଯ୍ୟୋଧନ ରେ ବାବୁ ନାଇଁ ମରିଲା। ମହାଭାରତ ଯୁଦ୍ଧ ସରିଗଲା। ହଁ। ହେଲେ ଦୁର୍ଯ୍ୟୋଧନକେ କିଏ ମାରିଛେ କି ନିଜେ କିଛି ଜାନି ନାଇଁ ପାରଲେ। ଗଲ ଯୁଦ୍ଧ ହେଇଗଲା। ହଁ, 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 ହଁ। ଯେ ପିଟା ପୁଟି ହେଇକରି ଭୀମ ଯେତେ ସୈନ୍ୟ ମାରିଦେଲେ, ହଁ। ଦୁର୍ଯ୍ୟୋଧନର 100 ଭାଇକେ ସମ୍ପୂର୍ଣ୍ଣ ମାରିଦେଲେ। ବାସ୍, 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 ପରଛା। କିନ୍ତୁ ଦୁର୍ଯ୍ୟୋଧନକେ କେହି ମାରିଲେ ବୋଲି ଜାନି ନାଇଁ ପାରଲେ। ହଁ, ହଁ, ହଁ। ସଖା, ଆରେ ପାଣ୍ଡବ ମାନେ ପୁଣି ଦୁର୍ଯ୍ୟୋଧନ ତରେ, ପାଣ୍ଡବ ମାନେ ପୁଣି ଦୁର୍ଯ୍ୟୋଧନର ପାଇଁ ରେ, ଦୁର୍ଯ୍ୟୋଧନର ପାଇଁ। ଆରେ ମରେ ବାବୁରେ କରିଲେ ଚିନ୍ତା। ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା। ସଖା, ଯେ ପାଣ୍ଡବଙ୍କ ମଧ୍ୟରେ ଫାଲେନି ଚାଲଲା। ହଁ, ହଁ, ହଁ। ଯେ ଦୁର୍ଯ୍ୟୋଧନ ଗଲା କେନ୍ ଆଡ଼େ କି କେନେ ମଲା ଯେ ଆମେ ଜାନି ନି ପାରନୁ। ନାଇଁ ଜାନି ପାରନୁ। ଆରେ ମହାଭାରତ ଯୁଦ୍ଧ ଯେତେ ଆକାରରୁ ହେଇଛେ, ସବ୍ ମଢ଼ା ମାନକେ ଉଲଟଉଛନ୍ ଏଟା ପାଣ୍ଡବ ବଂଶ। ମା। ଯେତେ ମଢ଼ା ବି ଦେଖିଲେ ଉଲଟେ ଉଲଟେ ଦୁର୍ଯ୍ୟୋଧନର ଅନୁସନ୍ଧାନ ନାଇଁ ପାଇ ପାରଲେ। ନାଇଁ ପାଇ ପାରଲେ। ସଖା, ଯେ ଇ ସମାଜରେ ଦୁର୍ଯ୍ୟୋଧନ କେନକେ ଯାଉଛେ? ଆରେ ପାଣ୍ଡବକେ ସେ ଜି ଡରି କରି ଦୁର୍ଯ୍ୟୋଧନ ପଲା ଉରି ମାରି ରେ ବାବୁ ଦୌଡ଼ି କରି। ଦୁର୍ଯ୍ୟୋଧନ ପାଣ୍ଡବକେ ଡରି ଡରି ପଲଉଛେ ଇଟା। ତ ମହାଭାରତ ଯୁଦ୍ଧ ଯେତେବେଳେ କରିଥିଲେ, ଭୀମସେନ ମଝିରେ ଗୁଟେ ଗାର କାଟିଥିଲେ। ଗାର କାଟିଥିଲେ। ସେ ଗାର ନଦୀ ହେଇଯାଇଛେ। ମା। ସଖା, ଆରେ ସେ ନଦୀ। ନଦୀରେ ବାବୁଆ ରକ୍ତ ବହୁଅଛେ। ସେ ନଦୀରେ ବାବୁରେ ରକ୍ତ ବହୁଅଛେ ରେ, ରକ୍ତ ବହୁଅଛେ। ନଦୀକେ ପହଁରି କରି ଯିବାର ଲାଗି ଦୁର୍ଯ୍ୟୋଧନ ଭାଲୁଛେ। ଆରେ ଦୁର୍ଯ୍ୟୋଧନ ମନେ କରୁଛେ ଚିନ୍ତା। ଆରେ ଦୁର୍ଯ୍ୟୋଧନ ମନେ କରୁଛେ ଚିନ୍ତା। ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା। ତ ପଛରେ ବିପଦ, ପଛକେ ଯଦି ଉଲ୍ଟି ଦେବା, ଦୁର୍ଯ୍ୟୋଧନ, ପାଣ୍ଡବ ମାନେ କୃଷ୍ଣ ସହିତ ସମସ୍ତେ ଦୌଡ଼ୁଛନ୍ ଦୁର୍ଯ୍ୟୋଧନକେ ମାରବାର ଲାଗି। ହଏ, ହଏ। ଆଗକେ ଯେତେବେଲେ ପଲେଇ ଯାଇଛେ, ତ ରକ୍ତ ନଦୀ ଭାସି ଯାଉଛେ। ହଁ, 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 ହଁ। କୁଢ଼ କୁଢ଼ ସୈନ୍ୟ ମାନେ ଭାସି ଯାଉଛନ୍। ହଏ, ହଏ, ହଏ। ସଖା, ପ୍ରଥମରେ ଗୁଟେ ମଢ଼ାଟେ ଉଲ୍ଟେଇ ଦେଲେ ଦୁର୍ଯ୍ୟୋଧନ। ହଁ, ହଁ। ସେ ମଢ଼ା କିଏ ଜାଣିଛ କାଁ? କିଏ? ସଖା, ଆରେ ସାକ୍ଷାତରେ ପୁଣି ସେ ଭୀଷ୍ମ ଦେବ। ଆର୍ ପ୍ରଥମରେ ସେ ଅଛେ ରେ ଆଗ। ସଖା, ଭୀଷ୍ମ ଶରଶଯ୍ୟା କରିଛନ୍, ତାର ଉପରେ ରକ୍ତ ନଦୀ ବହି ଯାଉଛି। ଆରେ ଜୁହାର କରିଲେ ସେ ଭୀଷ୍ମ ପିତାକୁ, ଆର୍ ଆଶୀର୍ବାଦ କଲେ ସେ ଭୀଷ୍ମ ଦେବତା। ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା। ଦୁର୍ଯ୍ୟୋଧନକେ ଭୀଷ୍ମ କହୁଛନ୍, ବାବୁ, ତୋର ଯଦି ରକ୍ଷା ଅଛେ, ତୁଇ ରକ୍ତ ନଦୀ ବି ପହଁରି କରି ପଲେଇ ଯା। ପଲେଇ ଯା। ନାହେଲେ ତୋର ରକ୍ଷା ଆରୁ ନାଇଁ। ନାଇଁ ନ। ସଖା, ଯେତେବେଲେ ଗୁଟ ଗୁଟ କର, ଗୁଟ ଗୁଟ କର ଉଲ୍ଟେଇ ଯାଉଛେ ମଢ଼ା, ହଁ। ଯେନ୍ ମଢ଼ାକେ ଟାମଡ଼ି ଦେଲେ ଭାସି ଯାଉଛେ, ଯେନ୍ ମଢ଼ାକେ ଟାମଡ଼ି ଦେଲେ ଭାସି ଯାଉଛେ। ହଁ, ହଁ, ହଁ। ତ କାହାକେ ଟାମଡ଼ି ଦେଲା? ଆରେ ଲକ୍ଷ୍ମଣ କୁମାର ତାର ପୁତ୍ର। ଭୀମସେନ ତାକୁ ଆର୍ ମାରିଅଛି ତ। ସେ ଲକ୍ଷ୍ମଣ କୁମାରକେ ଭୀମସେନ ଗଦା ପ୍ରହାରରେ ଯେତେବେଲେ ମାରି ଦେଇଛେ, ଆରେ ସେ ନଦୀରେ ବାବୁ ଆର୍ ପହଁରି ଆସୁଛେ। ଆର୍ ପୁତ୍ରର ମୁଖକେ ଦେଖିଲା ପିତା। ଆର୍ ପୁତ୍ରର ମୁଖକେ ଦେଖିଲା ପିତା। ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା। ଦେଖିଦେଲା ଯେ ଲକ୍ଷ୍ମଣ କୁମାର ରକ୍ତ ନଦୀରେ ଭାସି ଆସୁଛେ। ସେ ଲକ୍ଷ୍ମଣ କୁମାରକେ ଯେତେବେଲେ ଧରି ଦେଇକରି କାନ୍ଦି ଦେଲା, ସଖା, ଆରେ ପିତୃଋଣ ସିଏ ସୁଝାଇଲା, ରକ୍ତ ନଦୀ ପାରି କରିଦେଲା। ଲକ୍ଷ୍ମଣ କୁମାର ନେଇ ବୁଡ଼ଲା। ହଁ, ହଁ, ହଁ। ନେଇକରି ଧୀରେ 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 ରକ୍ତ ନଦୀ ଯେତେବେଲେ ପାର କରିଦେଲା, ଆରେ ଗଦାକେ ପ୍ରହାର କରିଲା ମାଟିରେ। ହଁ, ଗଦାକେ ପ୍ରହାର କରିଲା ମାଟିରେ ରେ, କରିଲା ମାଟିରେ। ଯେତେବେଲେ ରାଗରେ କୋପାନଳ ହେଇକରି ଗଦା ପ୍ରହାର କରିଦେଲା, ଆରେ 100 ଯୋଜନ ତଲକୁ ବୁଡ଼ିଲା ସେଟା। ଆର୍ 100 ଯୋଜନ ତଲକେ ବୁଡ଼ିଲା ଗଦା। ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତ, ଜ୍ଞାନୀ ପଣ୍ଡିତା। ସଖା, ତ ଯେତେବେଲେ 100 ଯୋଜନ ଗଦା ବୁଡ଼ିଗଲା, ଲକ୍ଷ୍ମଣ କୁମାରକେ ପୋତି ଦେଲା, ଆର୍ ବ୍ୟାସ ସରକେ ପଲେଇଗଲା। ସେ ବ୍ୟାସ ସରୋବର କଥା କୁହାଇଲେ ସକାଳ ପାଇବ। ବାସ୍। ଆର୍ ଯଦି ଅବିଶ୍ୱାସ ଅଛି ମୋର ଧନ, ମହାଭାରତରେ ଅଛି ପ୍ରମାଣ। ମହାଭାରତର କେନ୍ ପର୍ବରେ ଅଛେ? କେନ୍ ପର୍ବରେ ଅଛେ? ଆର୍ କେନ୍ ଜାଗାରେ ଅଛେ ଯେ କହେଲେ ସିନା ଆଜ୍ଞା ମାନେ ଜାନବେ। ହଏ, ହଏ। ଆର୍ 10 ପର୍ବର କଥା ହେ ଜ୍ଞାନୀ ପଣ୍ଡିତା। 10 ପର୍ବର କଥା ହେ ଜ୍ଞାନୀ ପଣ୍ଡିତା, ହେ ଜ୍ଞାନୀ ସଖା, ଇଟା କେନ୍ ପର୍ବର କଥା? ଆରେ ଗଦା ପର୍ବର ଯେ ଗୋଟେ ବାରତା। ଆଜ୍ଞା, ଗଦା ପର୍ବର ଯେ ଗୋଟେ ବାରତା। ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା, ଜ୍ଞାନୀ ପଣ୍ଡିତା। ମାଇ ଗୋ ରତ୍ନ ପଲଙ୍କରୁ ଖଣ୍ଡିକ ଭାଙ୍ଗ ଗୋ, ରାଧା ଗୋରୀ ରାଧା। ଭିତରେ ଶୁଇଛୁ ମାଇ ତାଲା ପକେଇଛୁ। ଏ ମତେ ନେଇ ଲାଗବାର କା ଟିକେ ଗୁଲଗୁଲା। ଏ ମତେ ନେଇ ଲାଗବାର କା ଟିକେ। ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ସେ 13ଟା ତାଲା ଆମେ ମାଇକେ ବୁଝେଇ ଦେମା। ଆଗୋ ଗୃହ, ଲିଙ୍ଗ, ନାଭି, ହୃଦ ଗୋ, କଣ୍ଠ, ଲଲାଟ। ଦୁଇ କର୍ଣ୍ଣ ଦୁଇ ନାସା ମାଇ ଗୋଟିଏ ଓଠ। ସଖା, ବ୍ରହ୍ମା ଯେତେବେଲେ ସୃଷ୍ଟିକେ ଗଢ଼ିଛନ୍, ଇ ମାନବ ଶରୀରକେ ଯେତେବେଲେ ଗଢ଼ିଛନ୍, ଇ ଶରୀରରେ 13ଟା ତାଲା ପକେଇ ଦେଇଛନ୍। ସେ ତାଲା ମୁଇଁ କହିତେ ଯାଉଛେଁ, ତୁଇ ଗଣିତେ ଚାଲ। ଗୃହ ଚକ୍ର, ଲିଙ୍ଗ ଚକ୍ର, ନାଭି ଚକ୍ର, ହୃଦ ଚକ୍ର, କଣ୍ଠ ଚକ୍ର, ଲଲାଟ, ଦୁହି କର୍ଣ୍ଣ, ଆଠଟା ରେ। ହଁ। ଦୁହି ନାସା, 10 ହେଲା ଯେ। ତୋର ଟୁଣ୍। ମୋର୍ ଟୁଣ୍। ଇ ଟୁଣ୍ ଗୁଟେ ତାଲା ନୁହେଁ ଏଟା। ମୋର୍ ଟୁଣ୍ ବୋଇଲୁ ଯେ ଭାବୁଛେଁ। ହଁ, 11 ହେଇଗଲା। 11ଟା ହେଲା। ହଏ। 13 ନାଇଁ ହେଲା। ନାଇଁ ହେଇପାରିଲା। କେନେ ହେଲା ରେ? ଆର୍ ଥରେ କହ। ହଁ, ହଁ। ଗୁହାଲ ପଢା ପଢଲା ଲୋକ କେତେ? ଏ ବା, ଏମଏ ପଢୁଛେଁ ଆର୍ ମେମେ ଚଲଉଛେଁ। ଗୃହ ଚକ୍ର। ଗୁଟେ, ଏକ। ଲିଙ୍ଗ ଚକ୍ର। ଯୁଡ଼େ। ନାଭି ଚକ୍ର। ତିନିଟା। ହୃଦ ଚକ୍ର। ଚାରିଟା। କଣ୍ଠ ଚକ୍ର। ପାଞ୍ଚଟା। ଲଲାଟ। ଛଅ। ଦୁଇ କର୍ଣ୍ଣ। ଆଠ। ଦୁଇ ନାସା। 10। ତୋର ଟୁଣ୍। ଫେର୍ ମୋର୍ ଟୁଣ୍ ବୋଇଲା। 11। ଖାଲି 11ଟା? ହଏ। ସଖା, ତ ଭୀମ ଭୋଇ ସନ୍ଥ କବି ପ୍ରତିପାଦକରେ ଲେଖି ଦେଇଛେ। କାଁ ବୋଲି? ଆଗ ତୋର ଦୁଇ ସ୍ତନ ମିଶି ଗୋ, ଦୁଇ ସ୍ତନ ମିଶି। ହେଟା ବି ସେଟା। ଇଟା ବି ଦୁଇଟା। ଭଗବାନ ପ୍ରଭୁ। ଆଗ ତୋର ଦୁଇ ସ୍ତନ ମିଶି 13ଟା ହେଲା। ଆଗ ଦୁଇ ସ୍ତନ ମିଶି 13ଟା ହେଲା। ମୁଇଁ ଦେଖ ଦେଖ ମାଇ ଗୋ ଖୁଲୁଛେ ତାଲା। ମୁଇଁ ଦେଖ ଦେଖ ମାଇ ତୋର ଖୁଲୁଛେ ତାଲା। ସଖା, ଇ 13ଟା ତାଲାକେ ତିନଟା ଚାବିରେ ଖୋଲବା। ଇ ବୁଆ। ସେ ତିନଟା ଚାବି କେନ୍ଟା ଜାନିଛ କାଁ? କେନ୍ଟା? ବାବୁରେ, ଯେତେବେଲେ ଏ ପିଣ୍ଡରୁ ଦେଖ ପ୍ରାଣ ଛାଡୁଥିବ। ଆରେ ଦୁଇ ଆଖିରୁ ଦୁଇ ଟୁପାରେ ତୋର ଲୁହ ଝରୁ ଯିବ। ଆହା। ସଖା, ଯାହାର ପିଣ୍ଡରୁ ପ୍ରାଣ ଛାଡ଼ିକିରି ପଲେଇ ଯାଉଥିବା, ପୁଅ ପୁତୁରା, ପୁଅ ବହ ସମସ୍ତେ ବନ୍ଧୁ ବାନ୍ଧବ ମିଶିକରି ଘଟେ ଶବକେ ପକେଇ ଦେଇଥିବେ। ପକେଇ ଦେଇଥିବେ। ଆର୍ ସମସ୍ତଙ୍କର ଭିତରେ ଭାଲେଣି ଚାଲୁଥିବା। ହଁ। କେନ୍ତା? ଇ ଦୁଇ ଆଖିରୁ ଦୁଇ ଟୁପା ଲୁହ ଯେତେବେଲେ ବାହାରି ପଡବା, ହଏ, ହଏ, ହଏ। ଇ ଆଖିର ପିତଲା କାନ୍ଦୁଛେ ରେ, ତୁଲସୀ ପାନ ମାଗୁଛ, ତୁଲସୀ ପାନ ଦିଅ। ତୁଲସୀ ପାନ, ତୁଲସୀ ପାନ, ସୁନା ପାନ ଦିଅ ରେ ବୋଲୁଥିବେ। ଇ ଦୁଇ ଆଖିରୁ ଦୁଇ ଟୁପା ଲୁହ, ଇଟା ଦୁଇଟା। ଦୁଇଟା? ସର୍ବ ବି ଖୁଲବା। ହଁ, ହଁ, ହଁ। ସଖା, ତ ଜୀବ କାଁ ବୋଲୁଥିବା, ତୁଲସୀ ପାନ କେଭେ ବି ନି ମାଗେ। କାଁ ବୋଲୁଥିବା? ମୋର 5 ଏକର ଜମିକା ମୋର ପୁଅ ମାନେ ତିନିଟା ପିଲା କେତେ ଲେଖା ଭାଗ କରବେ, ଭଲସେ ରହବେ କି ନାଇଁ? ହଏ। ମୋର ଦୁଇଟା ଝିକେ ବାହାରକେ ବିହା କରି ଦେଇଛେଁ, ଆଇଲେ ପତରାବେ କି ନାଇଁ ବୋଲି ଇଟା ଚିନ୍ତାରେ ପଡୁଥିବା। ହଏ ତ। କିନ୍ତୁ ଯାହାର ଆତ୍ମାରେ ସଦ ଜ୍ଞାନ ଥିବା, ହଁ, ସେ କାଁ ବୋଲିକରି କହୁଥିବା? କାଁ ବୋଲି କହବା? ଦୁଇ ଆଖିରୁ ଦୁଇ ଟୁପା ଲୁହ ଝରଲା ବେଲେ, ହଁ, ଏ ଆଗେ ପ୍ରଭୁ ନାରାୟଣ, ତୁମେ ଜନ୍ମ ଦେଲ ମତେ। ଆରେ ଏବେ ଜୀବ ଯାଉଅଛି ପ୍ରଭୁ ନିକ ହେ ବୈକୁଣ୍ଠେ। ହେ ପ୍ରଭୁ, ଇ ଦୁର୍ଲଭ ପିଣ୍ଡ ଯେତେବେଲେ ଦେଇଛ, ଇ ପିଣ୍ଡରୁ ପ୍ରାଣ ଛାଡ଼ିକରି ପଲେଇ ଯାଉଛି। ଇ ବେଲକେ ଇ ମୋର୍ ଆତ୍ମାକେ ନେଇକରି ତୁମର ମହାବ୍ରହ୍ମେ ଲୀନ କର ବୋଲୁଥିବା। ସଖା, ତ ଦୁଇ ଆଖିରୁ ଦୁଇ ଟୁପା ଲୁହ, 3 ନମ୍ବର ଚାବି କେନ୍ଟା ଜାନିଛୁ? କେନ୍ଟା ରେ ବା? ସେ 3 ନମ୍ବର ଚାବି ନାଇଁ ଖୁଲବାର ତ କେତେବେଲେ ଇ ପିଣ୍ଡରୁ ପ୍ରାଣ ଛାଡ଼ିକରି ନାଇଁ ଯାଏ। ସେ 3 ନମ୍ବର ଚାବି କହି ଦଉଛେଁ। ଆଜ୍ଞା, ଯେତେବେଲେ ଏ ପିଣ୍ଡରୁ ଦେଖ ପ୍ରାଣ ଛାଡ଼ି ଯିବ, ଆର୍ ଶୂନ୍ୟ ମଣ୍ଡଳରୁ ଆଜ୍ଞା ଇ ବ୍ରହ୍ମ ଖସି ଯିବ। ଯାହାର ପିଣ୍ଡରୁ ପ୍ରାଣ ଛାଡ଼ିକି ପଲାବା, ଦୁଇ ଆଖିରୁ ଦୁଇ ଟିପା ଲୁହ, ଦୁଇଟା ଚାବି। ବାସ୍, ବାସ୍। 3 ନମ୍ବର ଚାବି ବ୍ରହ୍ମ। ହଁ, ହଁ। ଇ ବ୍ରହ୍ମ ନି ଖସବାର ତକ୍ କେତେବେଲେ ପିଣ୍ଡରୁ ପ୍ରାଣ ନାଇଁ। ହଁ, ହଁ। ବ୍ରହ୍ମ କେନେ ଅଛେ? କେନେ ଅଛେ? ତୋର ଦିହିକେ କାଟିଦେଲେ ମାଂସ, ହାଡ଼, ରକ୍ତ ବାହାରବା। ବାସ୍, ବାସ୍। କିନ୍ତୁ ବ୍ରହ୍ମ କେତେବେଲେ ବି ନି ବାହାରେ। ହେଲେ ବ୍ରହ୍ମଟା କେନେ ଅଛେ? ଆରେ ଜାଗିଛନ୍ତି ବ୍ରହ୍ମ ଅଗ୍ନି। ଆର ଅଲେଖ କୁଣ୍ଡରେ, ଅଲେଖ କୁଣ୍ଡରେ, ଅଲେଖ କୁଣ୍ଡେ। ଏ ଧାପ ଦେଉଛନ୍ତି ରେ 21 ବ୍ରହ୍ମାଣ୍ଡେ। ସଖା, ସେ 3 ନମ୍ବର ଚାବି କେନେ ଅଛେ? ଆର୍ ଜାଗିଛନ୍ତି ବ୍ରହ୍ମ ଅଗ୍ନି, ଜାଗିଛନ୍ତି ବ୍ରହ୍ମ ଅଗ୍ନି। ଏ ଅଲେଖ କୁଣ୍ଡରେ, ଅଲେଖ କୁଣ୍ଡେ, ଅଲେଖ କୁଣ୍ଡେ। ଧାପ ଦେଉଛନ୍ତି 21 ବ୍ରହ୍ମାଣ୍ଡେ, ଧାପ ଦେଉଛନ୍ତି 21 ବ୍ରହ୍ମାଣ୍ଡେ। ସଖା, ସେ ଅଲେଖ କୁଣ୍ଡ ଶୂନ୍ୟରେ ଅଛେ, ହଁ, ହଁ। ଯେନ୍ଟା କି ଦାହ ଦାହ ହେଇକି ସେ ବ୍ରହ୍ମଟା ଜଲୁଛେ। ବାସ୍, ବାସ୍। ତ କେନ୍ତା ପ୍ରକାରରେ? କେନ୍ତା ପ୍ରକାରେ? ଆରେ ବ୍ରହ୍ମ ବେନି ଭାଗ କଲେ ସେହି ପ୍ରଭୁ ନିରାକାର। ଅର୍ଦ୍ଧେ ବ୍ରହ୍ମାଣ୍ଡ ଗଢ଼ିଲେ ରେ ତ କଲେ ଅଠର। ଅର୍ଦ୍ଧେ ବ୍ରହ୍ମାଣ୍ଡ ଗଢ଼ିଲେ ରେ ତ କଲେ ଅଠର। ନିରାକାର ସ୍ୱାମୀ ଯେତେବେଲେ ସୃଷ୍ଟିକେ ନିର୍ମାଣ କଲେ, ଇ ବ୍ରହ୍ମକେ ଦୁଇ ଭାଗ କଲେ। ସେ ଅଧା ବ୍ରହ୍ମ ଗୁପ୍ତ ଭାବେ ରଖଲେ, ବେଶ, ବେଶ। ଆର୍ ଅଧା ବ୍ରହ୍ମକେ ଛଅ ଚରାଚର କୀଟ ପତଙ୍ଗ ଛପନା କରି ଜୀବ ନିର୍ମାଣ କଲେ। ହଁ, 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 ହଁ। ସଖା, ତ ଯେନ୍ ଯେନ୍ ଜୀବ ଗଢ଼ିଛନ୍ ବ୍ରହ୍ମ ନା ଶବ୍ଦ ବ୍ରହ୍ମ। କାଣା? ଶବ୍ଦ ବ୍ରହ୍ମ। ମା। ଇ ଶବ୍ଦରେ ଦୁନିଆଟା ଚାଲଚଲ ହଉଛେ। ବାସ୍, ବାସ୍, ବାସ୍। ସଖା, ଆର୍ ଯେନ୍ ବ୍ରହ୍ମ ଗୁପ୍ତ ଭାବେ ରହିଛେ, ସେ ବ୍ରହ୍ମ ନା କାଣା? କାଣା ରେ ବୁଆ? ସଖା, ଆରେ ଜଡ଼ ବ୍ରହ୍ମ ବୋଲି ବାବୁରେ ସେହି ବ୍ରହ୍ମର ନାମ। ଜଡ଼ ବ୍ରହ୍ମ ବୋଲି ବାବୁରେ ସେହି ବୃକ୍ଷର ନାମ। ଜୀବ ଗଲା ବେଲେ ରେ ବାବୁ, ଜୀବ ସେହି ବ୍ରହ୍ମ। ଜୀବ ଗଲା ବେଲେ ରେ ବାବୁ, ଜୀବ ସେହି ବ୍ରହ୍ମ। ଏତ୍କି ବେଲ୍ ତକ୍ ବି ଆଜ୍ଞା ମାନଙ୍କର ମନ କେ ନାଇଁ ଯିବା, ତାହେଲେ କାଁ କରବ?